ପୁର ମକର ମକର। ସହିକି ନିମନ୍ତେ ବିଜେ କଲ ମକର। ଜେନା ଗୋ ମାମୁ, କିଏ ଗୁଟେ ଆସିକରି କେତେବେଲୁ ଇଟା ଆମର ବାଟ ଦୁଆରେ ରଡ଼ିଟା ହଉଛେ ବୋଲୁଛେ? ଗୁରୁବାଲା। କାଁ ହେଲା? ଗୁରୁବାଲି, ଗୁରୁବାଲି। ସତେ ଗୋ? ହେ କୁଞ୍ଜ ଦ୍ୱାରେ କିଏ ଡାକ ଦେଲା ମା? ମାମୁ ଗୋ। ହେ ଶୁନି କରି ଛାତି ଚଲ କଲା। ହେ କୁଞ୍ଜ ଦ୍ୱାରେ କିଏ ଡାକ ଦେଲା ମା? ହେ ଶୁନି କରି ଛାତି ଚଲ କଲା। ହେ ମକର କାଟା ଉନା ହେଲା, ତମେ ଆସିଛ ରାତିର ବେଲା। ହେ ମକର କାଟା ଉନା ହେଲା, ତମେ ଆସିଛ ରାତିର ବେଲା। ମାମୁ ଗୋ, ଆରେ ତାକର ଡାକ ଶୁନି କରି ଆର୍ ତମକୁ ଦେଖି ଗୁରି ଦିଲ ମୋର ବେହେଲି ଗଲା। ନା ଗୋ ମାମୁ, ଏ କୁଞ୍ଜ ଦ୍ୱାରେ କିଏ ଡାକ ଦେଲା ମା? ଶୁନି କରି, ହେ ଦେଖି କରି ଛାତି ଚଲ କଲା। ଏ ମକର ମକର ଭେଟ ପଡଲେ। ଆରେ ହୁକ୍, ଆରେ ହୁକ୍, ଆରେ ହୁକ୍। ଭେଟ ପଡଲେ ପଡକି ଟାଲେ। ସତେ, ସତେ, ସତେ। ଏ, ତୋ ଛୁଆ କାନ୍ଦୁଛେ ଖାକର ତଲେ। ଏ, ଛୁଆ କାନ୍ଦୁଛେ ଖାକର ତଲେ। ଆରେ ହୁକ୍, ଆରେ ହୁକ୍, ଆରେ ହୁକ୍। ଆର୍ ବାରକା ସାମଲା ଛେ। କୋଲେ କୋଲେ କରି ଆଇବୁ ଜୁତି। ହାୟ, ହାୟ। ଇ ନିଶାନ ବାଲାକେ ଖାଇ ମୁଖେଇ ଦେବୁ ତେଲ୍। ଛିସ୍ ରେ ଗାଡ଼ୁଆ। ଏ ଯାଇ କରି ଝରକା ମୁଇଁ ଖୁଲିଲି ମା। ଏ ଠିଆ ହେଇଛନ୍ ତୁତି ସଜନୀ। ଏ ଯାଇ କରି ଝରକା ମୁଇଁ ଖୁଲିଲି ଗୋ। ଠିଆ ହେଇଛନ୍ ତୁତି ସଜନୀ। ମକର କାଁଟା ଉନା ହେଲା, ତମେ ଆସିଛ ରାତିର ବେଲା। ମକର କାଁଟା ଉନା ହେଲା, ତମେ ଆସିଛ ରାତିର ବେଲା। ତମକୁ ଦେଖି ଗୁରି ଦିଲ ମୋର ବେଲି ଗଲା। ଏ କୁଞ୍ଜ ଦ୍ୱାର କିଏ ଡାକ ଦେଲା ଗୋ? ଶୁନି କରି, ହେ ଦେଖି କରି ଛାତି ଚଲ କଲା। କୁଞ୍ଜ ଦ୍ୱାର କିଏ ଡାକ ଦେଲା ଗୋ? ଶୁନି କରି, ହେ ଦେଖି କରି ଦିଲ ଧଡ଼କି ଗଲା। ଜେନା ଗୋ ମାମୁ, କିଏ ଗୁଟେ ଆଇଛନ୍ ଯେ, କହିଦେବ ଯ, ଆମର୍ ଘରକେ ଆସବେ। ହଏ ଗୋ। ନାଇଁ ନ, ମାନେ ବୁଲି ଯାଇଛନ୍। ହଏ, ହଏ। ସତେ ଗୋ, ଯେ ହେନ୍ତା ହେଲେ ଆମର୍ ଘରକେ ଟିକେ କହିଦିଅ ଆସବେ। ହଁ, ହଁ। ଚଲ ଗୋ। ମୋ କାହିଁ ଯିମା ଏଟା? ଆଗେ ଚାଲ। ନାଇଁ ଗା, ତୁମେ ଆଗେ ଚାଲ। ଆଗେ ଚାଲ। ମୁଇଁ ଗଲା ହେଟା ଟିକେ ଡରସି ପିଲା। ମୁଇଁ ସେ ବଡ଼ଟାକେ ଡରସି। କିଛି ନାଇଁ ନା, ଘର ଖାଲି ଅଛେ, ଆସ। ଚାଲ ତ ପିଲା। ହଏ ଗୋ। ମା ଗୋ, ତାକର ଘର ଖାଲି। ଯେନା ଗୋ ମାମୁ, ଇ ମୋର ମକର ଆଇଛନ୍ କେଁ? ଯେନା ହୋ ମକର, ତୁମ ମୁହେଁ ଉଲଗି ହଉଛେ ମୁଇଁ। ଏ ଭଲେ ଥ, ତଲେ ଥ, ନୂଆ ବନ୍ଧର କଇଁ, ହଁ। ଆର୍ ବାବୁ ହୋ କି ନନୀ ହୋଇ ହିମାସୁ କରବା ପାଇ। ଇ ଗାଡ଼ସୁଆ ବୁଢ଼ା ହେଲାନ, ତାର ନାଇଁ ନ। ବୁଢ଼ା ବୁଢ଼ୀ ମାନେ ଛୁଆ ଖେଲାସନ୍, କେନ୍ତା ନାଇଁ ଜାନିଛ ତୁମେ? ନାଇଁ, ନାଇଁ, ଯେତେ ଯାହା ହେଲେ ତାକର ଆର୍ କିଛି ନାଇଁ, ମାନେ ନାଇଁ ଖେଲି ପାରନ୍, ଛୁଆ ଧରଲାଟା ପଡ଼ିଯିବା। ସତେ, ହବ ନାଇଁ ପାର। ନର ଗାଡ଼ସୁଆ। ଯେନା ଗୋ ମାମୁ, ଯେନା ହୋ ମକର, ଯେ ତମେ କାଲେ ନାଇଁ କି ବେଲେ ନାଇଁ, ଏତ୍କି ରାତି କେନ୍ତା ତମେ ଆଇଲ ବୋଲୁଛେଁ? ଯେ ମାମୁ, ଏତ୍କି ରାତି କେନ୍ତା ଆଇଲ ବୋଲୁଛନ୍ ଇ ମାନେ? ସୋର୍ ଘାଏ ପଡଲା ଯେ ଆଇଛୁ। ଆମେ କେତେ ଦିନ ଘାଟ ଘାଟ ନାଇଁ। ଶ୍ରାବଣର ଝରିଆଥି ବାଜୁଛେ ମାନ୍ଦଲ ଲୋ ବଉଲ, ବଉଲ, ଆମର ବଉଲ। ମାମୁ ଗୋ, ଏ ପିଲା, ପାଗ୍ ଦେଖ ତ। ଆରେ ଶ୍ରାବଣର ଝରିଆଥି ବାଜୁଛେ ମାନ୍ଦଲ ରେ ବଉଲ, ବଉଲ, ଆମର ବଉଲ। ହଏ, ହଏ। ସଙ୍ଗାତ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଢୁକ୍, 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 ଗଜା ବଇସା ପାହାନ୍ତିଆକେ ଢୁକି ଆଉଛେ, ସଞ୍ଜା ପହରେ ସିନେ ଢୁକସନ୍। ପାହାନ୍ତିଆରେ ଢିଲି ଦେସନ୍ ଗୋ ପିଲା। ମାମୁ। ଆ ଲାଲ ଟହ ଟହ ସିନ୍ଦୁର ଟିକା ମୁହଁକେ ଯାଏସି ମାନି। ଆର୍ ପଟିଆ ଧଲିଆ ଟୁସା ମୁହଁକେ ନେସି ଘିନି। ଲାଲ ଟହ ଟହ ସିନ୍ଦୁର ଟିକା ମୁହଁକେ ଯାଏସି ମାନି। ଆର୍ ପଟିଆ ଧଲିଆ ଟୁସା ମୁହଁକେ ନେସି ଘିନି। ଆର୍ କେଭେ ନାଇଁ ଗଲା ତୁମର ଲହର ଝପର ଲୋ ମକର, ମକର, ମୋର ମକର। ଆର୍ କେଭେ ନାଇଁ ଗଲା ତୁମର ଲହର ଝପର ମୋର ବଉଲ ମକର, ମୋର ମକର। ନା ଗୋ ମାମୁ, ଇ ପାଏନ୍ ବର୍ଷା ଦେଖି କରି ଧରି କରି ଆଇଛନ୍। ହେନ୍ତା ଲାଜ ବି ନାଇଁ ଲାଗା, ଭଲ ନାଇଁ ଲାଗେ ପିଲା। ମକର ସଙ୍ଗାତ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆଇଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଯେନା ଗୋ ମାମୁ, ଦେଖୁଛ କି ନାଇଁ କେନ୍ତା ହେଇଗଲେନ ଯେ ମୋର୍ ମକର। ସତେ, କାଲେ ନାଇଁ ବେଲେ ନାଇଁ ମୋର୍ ମକରର୍ ଘରକେ ଆଇଲି, ମନେ ପଇଲା ଯେ ଦର ଦର ପାଏନ୍ ଗଲୁଛେ ମକର, ଖଟ୍ ଟିକେ ଖସର ବୋଲୁଛେ। ଏ ଭାଇ, ହେଟା ତମେ ଧରି କରି ଆଇଛ। ସତେ। ହଏ। ଏ ମକର ଲା। କାଁ ହେଲା? ଏ ସେ ତୁମର ମଉସା ପୁଅ ନାଇଁ କେଁ? ଆମର ମଉସା ପୁଅ? ସେ ଗୋପପୁରର କଲାକାହ୍ନୁ। ସତେ ଲୋ। ତମକେ ପଚରାଉଥିଲେ ଭାଇ। କାଁ ବୋଲୁଥିଲେ? ସେ ମୋର୍ ମାଇକେ ମୁଇଁ କେତେ ନାଇଁ କେତେ, କେତେ ନାଇଁ କେତେ ଭଲ ପାଇସି। ଆର୍ ମୋର୍ ମାଇକେ ଟିକେ ଡାକି ଆନିଦେବ ତ, ତାକର ପନତ୍ କାନି ଟିକେ ଢାପି ଦେବେ କାଁ ବୋଲୁଥିଲେ ଭାଇ। ଭାଇ, ଖେକେ ଲାଜ ନାଇଁ, ଦେଖ ତ କେନ୍ତା କଥା କହି ଆଇଛନ୍ ଯେ। ମୋର୍ ଡିସପ୍ଲେ ଫାଟି ଯାଉଛେ ପିଲା। ହେ, ଯଦି ଏନ୍ତା ହେବ, ଆରେ ବାକି ଲୋକ୍ ଛାଡ଼ବେ କେଁ? ହେ। ଇମାନଙ୍କୁ ତ ମୁଇଁ ଶିଖେଇ ଆଇଛେଁ ଗୋ ମାମୁ। ସତେ? ନାଇଁ ଶିଖି ଯେ ଶିଖବେ କାଁ ବୋଲି ଆଇଛେଁ ପିଲା ଶିଖେଇ। ଏ ମା ରାଧିକା ବଇଲେ ବାଇଗି ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆଉ ତାଙ୍କ ନାମେ କହୁଁ ନ ପାଇଲ ଯା, ପଲା ଯା ଏହି କ୍ଷଣେ। ନା ଗୋ ମାମୁ। ତୁ ତ ହେଇଛୁ ସିଆଣି, ଅଛୁ ସିଆଣି, ଦୁତି କାଲ, ଦୁତି କାଲ ଲୋ, ଦୁତି କାଲ। ସେ ତ ମାନେ ଭଣଜା ମୋହର ଲୋ ଦୁତି କାଲ। ଏ ମକର, ଯାହା ବାଟା ହେଲାନ, ହଁ। ଆର୍ ଯାହା କହବାଟା ବି କହିଦେଲନ। ହେ, ହେ। ଆମର୍ ନନୀ ଆସୁଥିବେ, ତମେ ଟିକେ ସିଆଡ଼କେ ଲୁକି ଦେଇଥ। ବୋଲେ ତୁମର ନନୀ ବଞ୍ଚିଛନ୍? ବା କାଁ ହେଲା ବୋଲି ଭାବୁଥିଲ ଭାଇ? କେଭରୁ ପଲେଇଲା କା ଜିପଚାପ ହେଇକି ସେ ତାମିଲନାଡୁ ବସି।